መርሐባ ብኩም ሓይሳም ሙተቅብላትና፣ ከፎ ህሌኩም። ለእግል ዮም ዱሉይ ለህለ አክባር እግል ልትቀደም ቱ። ከክማል ሙድ ሰልፍ ኩሉ አርእስ አክባር። ሐረስቶት እግል ለመጽእ ሒነት ለገብእ ካፊ ሰዓር እግል ልጅመዖ ውዛረት ሐርስ ሊከ ቀደመት። እት ቅብለት በሐር ቀያሕ እብ ሕዲን አዮዲን ለተለ ሕማማት እግል ራቀቦት ለትከድም ለጅነት ቀየመት። እዳረት ተቅዲም ግብለት በሐር ቀያሕ 70 አንፋር አቅማል አድሐረት። ጀዛይር ሰለሞን ብዕዳት ድወል ዲብ ምልክየታ ድወል ብዕዳት ዐሳ ዲቡ መዳላይ እግል ኢሊደያ ሐበረት። ዲብ ማይናማር እብ ሰበብ ኢመስኩበት ዝያድ ኦሮት ሚልዮን ሸዐብ ክምሰል ሸዕተረ ተሐበረ። እብ ኢመስኩበት ማልየት እቅትሳድ እዲነ ዲብ መሻክል እግል ልትካረ ክምሰል ቀድር ተሀደገ። ምን ርእስ አክባር ተፋሲል አክባር። ሐረስቶት እግል ለመጽእ ሒናት ለገብእ ካፊ ሰዓር እግል ልጽበጦ ውዛረት ሐርስ ሊከ ቀደመት። ዮም ዓመት ዲብ ዝላም ከረም ለዘልም ዲቡ ክፋል ዐድና ከረም ቅዝር ክምሰል ዐለት ለሐበረት ለውዛረት፣ እት ረአስላ ምን ግራህ ለልጃማዕ ሰዓር ወተረፍ እተይ ዲብ ርሒብ ጋድሞታት ወአድብር ዐድና አስዕር ካፊ ሰበት ህለ፣ ሐረስቶት ምን ጽባብሕ እንደ ጀምዐዉ እግል ለመጽእ ሒናት ለገብእ ካፊ ዐለፍ ንዋይ እግል ለአድምኖ አትፋቀደት። ውዛረት ሐርስ እብ ተውሳክ፣ አከቦት ሰዓር እብ ዋጅብ ጀላብ እግል ልትሸቀ ዲቡ፣ እዳራት፣ መካትብ ሐርስ ወሰብ መቅደረት አበርከት ውቁል እግል ሊደው ትፋኔት። ቀደም እላ፣ እለ ሐብሬ እግል አቃሊም ሂብት ክምሰል ዐለት ዕላቀት ዓም ናይለ ውዛረት ሐበረ። እት ቅብለት በሐር ቀያሕ እብ ሕዲነ አዮዲን ዲብ አዳም ወንዋይ ለተለ ሕማማት እግል ራቀቦት ለትከድም ለጅነት እብ ደረጀት አቅሊም ቀየመት። እላ ምን ለትፈናተ መአሰሳት ለትፋገረው አንፋር ለበ ለጅነት እት ዮም 4 ወ5 ኦክቶበር እትለ ገብአ፣ ዲብ አህምየት ለጅነት ሽቅል ለሀድገ እጅትማዕ ክምሰል ቀየመት ወኪል ኤሪና ሐበረ። ዲብለ መናሰበት እብ ወጠንያይት ለጅነት ሽቅል ለቀርበ ዲብ ሕፍዝ ለተንከበ ክቱብ ሽቅል ሓበሮት አዮዲን ዲብ ጨዋ ዲብ ደካኪን ለልትሐመድ ክምሰል ዐለ፣ ሐቆ ዲበ ተሌ ሰነት ላኪን ለሓለት ዲብ ተሀጎገ ክምሰል መጽአት ልትሸራሕ ዲብ ሀላ፣ ለመሻክል እግል ሐለሎት ለትከድም ለጅነት አቀየሞት ምህም ክምሰል ተሐበረ። መስኡል ፈርዕ ውዛረት ዓፍየት አቅሊም ቅብለት በሐር ቀያሕ ዶክተር ሄኖክ ተኪ እት ለአስመዐ ከሊመት፣ ሓበሮት አዮዲን ጨዋ ምስል መሽተርከት እብ መትዓወን ክም ጀዲድ ለለሐሰሰ እቡ መጃል እግል ክልቀት ክድመት እትሊ ወክድ እሊ ምህም ክምሰልቱ እንደ ሸርሐ፣ እብ ፍንቱይ መፍርየት ጨዋ ምስል ፈርዕ ውዛረት ዓፍየት እብ መትዓወን ዶሮም እግል ልዋቅሎ ትፋነ። ሙዲር ዓም ፈርዕ ክዳማት እጅትማዕየት አሰይድ ረዘነ ፍስሐ እብ ጀህቱ፣ ሕዲነ አዮዲን ለለአተልዩ ሕማማት ዲብ ራቀቦት ለትከድም ናይ አቅሊም ለጅነት እግል ትቅይም ለተአሰሰት መባደረት ሐቆለ ሐመደ፣ እንቡት ለህላ ሲኦብ ለቡ በራምጅ ክምሰለ ሐልፈ እግል ኢልትዐጠል ገበይ ጽብጠቱ ማ አጽበጠቱ እግል ልስኔ ተሐሰበ። ሓክመት አቅሊም ቅብለት በሐር ቀያሕ አሰይድ አስመረት አብርሀ እብ ጀህተ፣ ቃኑን ዓፍየት ኤረትርያ ምን ሳረዮት ዓፍየት እብ ዐቂብ ለረከዘ ክምሰልቱ ሐቆለ ሸርሐት፣ ሓበሮት አዮዲን ዲብ ጨዋ እብ ቴክኖሎጅየት ቀላል እግል ልትፈዐል ለቀድር ሰበት ቱ፣ አቅሊም እግለ ቃይመት ለህሌት ለጅነት ሽቅል እግል ስድየት ዱሊት ክምሰል ተአከደት። ሕኩመት ኤረትርያ ለእብ ነቃስ አዮዲን ለተለ ሕማማት እግል አብደዮት እብ ደረጀት እዲነ ፋግር ለህላ አዋጅ ወስታቲብ ፈዓልየት ሰነት 1993 ከትም ገብእ ዲቡ ህላ፣ ውዛረት ዓፍየት ምስል ውዛረት ተጃረት ወስንዓት እብ መትዓዋን ህዬ፣ ሰነት 1994 ወሰነት 1995 ወጠንያይት ለጅነት ሽቅል ክምሰል ቀየመት ልትአመር። እዳረት አቅሊም ግብለት በሐር ቀያሕ ምስል መርከዝ ባቅዓት መአሰሳት ኤረትርያ እብ መትዓዋን ዲብለ ነዘመቱ ተእሂል እዳራት ወማርሒት ለሻረከው 70 አንፋራ ማለ 6 ኦክቶበር አድሐረት። ለዲብ ኩለን መአሰሳት ሕኩመት ወጀብሀት ምን መስኡል ፈርዕ ወወለዐል ለህለው ለሻረከው ዲቡ ተእሂል፣ ዓም በቃዐት ወአምር እዳረት ወማርሒት ለለዓቤ አርእስ ለከምክም ክምሰል ዐለ ወኪል ኤሪና ምን ዐሰብ ሐበረ። መመቅርሐይ ለተእሂል አሰይድ ዒሳ አሕመድ እት ለሀበዩ ተውዴሕ፣ ለሀደፍ ዲብለ ትፈናተ ደረጃት ለህለ መቅደረት እዳረት ወማርሒት እንደ ትወቀላ በቃዐት ለልትሀየብ ክዳማት ሸዐብ ወእዳራት እግል ጠወረት ክምሰልቱ ሐቆለ ሐበረ። እዳረት አቅሊም ምስል መርከዝ በቃዐት መአሰሳት ኤረትርያ እብ መትዓዋን ቀደም እትለ ወድዩ ተአያን ለረከዘ ክምሰል ገብእ ሸርሐ። ለተእሂል ለነስአው ዲብ መአሰሳቶም ለልትርኤ አሆታይ ወኢፋሎታይ እንክር ምስል ክል ርእስ እብ አትቃራን ቀድሞ ሰበት ዐለው፣ ለረክበው ተእሂል እብ ነዘር እብ ፍዕል እግል ልሽቀው እቡ ለለቀድር እምር ራክባም ክምሰል ህለው አሰይድ ዒሳ እብ ተውሳክ አፍሀመ። ሓክም አቅሊም ግብለት በሐር ቀያሕ ሰፊር መሐመድ ስዒድ መንታይ እግል መትደሐረት ወረቀት ሸሃደት ሐቆ ለሀበ እት ለአስመዐ ከሊመት፣ ሩእየት ናይ ሐቴ መአሰሰት እግል ልስበቅ ለቀድር በቃዐት ወመሰባል ለመልክ አርዛቀት አዳም ሀላ ምን ገብእ ክምሰልቱ እንደ ሸርሐ፣ ዲብ ኩሉ መጃላት ለልትረከብ መቅደረት አዳም እግል ልትጠወር ተእሂላት እብ በኑ ካፊ ሰበት ኢኮን፣ እብ መስኡሊን ወመመቅረሐ ሽቅል ለገብእ ሐበሮት ገበይ ሽቅል ወገበይ ጽብጠት ምህም ሰበት ቱ፣ እብ ሕስር ውቅል እግል ልሸቀ ዲቡ ሐቆ ለትፋቀደ፣ ለናይ ተእሂል አብካት አስክ ለትደህረት ደረጀት እግል ልብጻሕ ስታት ክምሰል ሀለ አከደ። ለተእሂል ዲብ ዕልም ለተንከበ መዕነት እዳረት ወመርሒት እግል ለአምሮ ክምሰል ሰድዮም ለሐበረው ሙሽተርከት በቃዐት ለልትሀየብ ክዳማት እግል ልትሓየስ ማ እግል ልትጠወር ለሰድዮም አምር ክምሰል ረክበው ሐቆለ ሸርሐው፣ እሊ ለመስል ተእሂላት እብ ትሉሉይ እግል ልትሀየብ ትፋነው። ለምን 26 ሴፕተምበር እስክ 6 ኦክቶበር ለገብአ ተእሂል፣ አተረዶት መቅደረት ንቃሽ፣ አትናያት ዐዳ ሽቅል ሙጅመዓት፣ አትናያት ርዝቅ አዳም ለአሻርክ እዳራት፣ አተረዶት መቅደረት ዓም እዳረት ወማልሒት፣ አትናያት ዲብ ፍገሪት ለረከዘት እዳረት፣ አተረዶት መቅደረት እዳረት ወወቅት ወብዕድ አርእስ ለከምክም ዐለ። ዲብ ምዴርየት ኦሮና ዮም ዓመት እብለ ዐለት ከረም ቅዝር ሓለት ደርእ ሰኔት ክምሰል ህሌት በዐል መቅደረት ገማል ብቅል አሰይድ በሪሁን በየነ ሐበረ። ዲብለ ምዴርየት ዲብ 41 አምዕል እብ ዓመት 718 ሚሊ ሜትር ዝላም ክምሰል ሰጀለት ለሸርሐ አሰይድ በሪሁ፣ አዝረአት ዲብ ደረጀት ነሺፍ ወዐጪድ ክምሰል በጽሐ፣ እግል ሐረስቶት እግል ጀርቤ ለተሀየበ አቲላ ለትበህለ ሕሩይ ሽንራይ ህዬ ዲብ ደረጀት ሰኔት ክምሰል ሀለ ወደሐ። ዲብ ምዴርየት ኦሮና ዮም ዓመት ዲብ ደንጎበ ናይ ወርሕ ጁን ዝላም ሰበት ለአንበተት አዝረአት ክምሰል ይዐላ፣ እብ ሰበት ሕዲና ትራክተራት ህዬ ርሕብና ለልትሐረስ እርድ እግል አትዓረዮት ጅህድ ትሩድ ክምሰል ገብአ አሰይድ በሪሁ እብ ተውሳክ አፍሀመ። መስኡል መክተብ ሐርስ ለምዴርየት አሰይድ ሀብትሽ ተክለብርሃን እብ ጀህቱ፣ ሒን ቀይም ታምም ሰበት ሀላ፣ ሐረስቶት ምን ብቆት ዝላም ልሔተ እግል ልድሐኖ እብ ሸፋግ እተዮም እግል ልጅመዖ ወእግል ንዋዮም ለገብእ ሰዓር ወቃንጪ እግል ልከምክሞ አትፋቀደ። ዮም ዓመት ዲብ ምዴርየት ኦሮና 4500 ሄክታር ማሼላ፣ 4000 ሄክታር ጣፍ፣ 2500 ሄክታር ዕፉን፣ 1800 ሄክታር ዳጉስ፣ 400 ሄክታር ሽዒር፣ 180 ሄክታር ሽንራይ፣ 41 ሄክታር ህዬ እንጣጤዕ ክምሰል ዘርአ እሙር ሀላ። ዲብ እዳረት ደዋይሕ ገልዓሎ፣ እዳረት ደዋይሕ ኢንገል እብ መዓወነት ውዛረት ርዝቅ በሐር ወመሕበር ወጠን አዋልድ አንሳት ኤረትርያ እቅሊም ቅብለት በሐር ቀያሕ እብ ሽቅየት ሻግዔት ተእሂል ለነስአየ 24 አዋልድ አንሳት ደሐረያ። ዲብለ ዐደት መድሐራት መስኡለት መሕበር ወጠን አዋልድ አንሳት ኤረትርያ እቅሊም ቅብለት በሐር ቀያሕ አሰይደ ጀምዐ ራኪ እተ አስመዐተ ከሊመት፣ ለበርናምጅ አተላላይለ አንሳት እብ ምህነት እንደ ደርሰያ አርወሐተን እግል ልቅደራ ወመናበረተን እግል ለአስንያ እት ዶልዶሉ ለልትነዘም ተእሂላት ክምሰልቱ እንደ ሸርሐት፣ ለደራሰ ራክባቱ ለህለያ በክት እብ ዋጅብ እግል ልትነፈዐ እቡ ተሐሰበት። ሙዲር ምዴርየት ገልዓሎ አሰይድ መሕሙድ ኢብራሂም እብ ጀህቱ፣ ቀደም እለ ለተህየበ ተእሂላት ምህነት መናበረት አንሳት ለደዋይሕ ዲብ ወግም ለአተ ሰበቱ ፍገሪት ሰኔት ክምሰል ቡ እንደ ሐበረ፣ አተላላዩ እግል ልድመን ህዬ ተሐሰበ። ዲብ ምዴርየት ገልዓሎ፣ ቀደም እለ ዲብ ሽቅየት ነብረ ወሻግዒት ለረከዘ ተእሂል እግል አንሳት ህዩብ ክም ዐለ ወሳይቅ ለእዳረት ወዴሕ። እሊ ክእነ ዲብ እንቱ፣ ዲብ ምዴርየት ገልዓሎ፣ እዳረት ደዋይሕ ቦርዶሊ ወመክኒሌ ወመክዓኒሌ ወገልዓሎ ለህለው 50 ውላድ ሹሀዳ ወሕጉዛም ደራሰ ሰዳየት አላት ምህሮ ገብአ። መትነፈዐትለ እብ ገበይ ፈርዕ ውዛረት ዐመል ወረዓየት እጅትማዕየት አቅሊም ቅብለት በሐር ቀያሕ ለተህየበ አላት ምህሮ ላቶም ደራሰ እብ እዳራቶም ለትለየለው ክምሰልቶም እሙር ህለ። ሀደፍለ ሰዳየት ለደረሰ እብ መሕገዝ እቅትሳድ ምን ዐግሎ ተዕሊም እንዴ ልትዐጠሎ ድሩሶም እብ ዋጅብ እግል ልታብዖ ቱ። ፈርዕ ውዛረት ዐመል ወረዓየት እጅትማዕየት አቅሊም ቅብለት በሐር ቀያሕ እት ክል ሰነት እግል ዓይላት ሹሀዳ ወብዕዳም ሕጉዛም ደራሰ ሰዳየት አላት ምህሮ ክምሰል ወዴ ለትረከበት ሐብሬ ወደሐት። ሓይሳም ሙተቅብለትነ አክባር ቀበት ዐድ ዲብ እሊ እንዴ አትማምነ አዜ ዲብ አክባር ካርጅ እግል ንትዐዴ። ርኢስ ውዘራእ ጀዛይር ሰለሞን ማናሳህ ሳጋቮረ፣ ብዕዳት ድወል ዲብ መልክየት ደውለቱ መዐሳክር ቅዋት ካርጅ እግል ልብነያ ክምሰል ኢሳምሕ ሐበረ። ርኢስ ውዘራእ ሳጋቮራ እሊ ለሐበራ፣ ማሌ 6 ኦክቶበር ምስል ርኢስ ውዘራእ ወዚር አውስትራልያ ቺ አንቶኒ አልባነዝ ዲብ መዲነት ካምቤራ እት ለወደዩ ህድግ ቱ። ጀዛይር ሰለሞን ምስል ድወል ብዕዳት ለአሰሰቱ ናይ ዐስከርየት፣ አምን፣ እቅትሳድ ወብዕድ ዕላቃት መራክዝ ዐስከርየት እግል አሰሶት መጃል ለከስት ክምሰል ኢኮን ወዚር ሶጋቮራ ሐበረ። ዲብ ቀድያት ደውለታ ላዋሽ እደይ ክምሰል ኢሳምሕ ለሐበረት ሕኩመት ጀዛይር ሰለሞን፣ አውስትራልያ ዲብላ ገብእ ሕርያን ለደውለት ተምዊል እግል ቲዴ እተ ሐልፋ ሳምኖታት ቅሩብ ለቀደመቱ ጠለብ ክምሰል ትረፈደ ልትዘከር። ሕኩመት ጀዛይር ሰለሞን ምስል ቻይና እትፋቅ አምን ሐቆ ለወዴት፣ አምሪካ፣ አውስትራልያ ወብዕዳት መሽተርከት ለእትፋቅ ክምሰል ኢትከበተያሁ ልትአመር። ምናተ፣ ምስለ ህተ ለሐዜተ ደውለት ልግበእ ወመነዘመት ዕላቀት እግል ተአስስ ሕረት ክምሰልታ ለትሸርሕ ሕኩመት ጀዛይር ሰለሞን፣ ለመቃወመት ክምሰል ረፍደቱ ልትሸረሕ ህላ። ሕኩመት ጀዛይር ሰለሞን ዲብ ደውለታ እግል ልግበእ ለቀድር ለዋሽ እደይ ልግበእ ወፈርሀት እግል ክርዓት ናይ ሕበር ምልክየታ እግል ሐረካት መራክብ ወጅላብ ናይ ድወል ብዕድ ካርዓት ክምሰል ህሌት ተቃሪር ለአፍህም። ዲብ ማይናማር እተ ሐልፈ ሰነት ለገብአ እንቅላብ ዐስከርየት እበ አትለያኢ መስኩበት አምን ዝያድ ኦሮት ሚልዮን መዋጥን እለ ደውለት ምን መሳክቦም ክምሰል ሸዕተረው ተቃሪር ሙነዘመት ምጅልስ ቅራን ሐበረ። ሐቆለ እንቅላብ ዲብ ማይናማር ለገብእ ሐርብ ቀቢላት ወድያናት እት ለዐቤ ክምሰል መጽአ ለሸርሐ ተቃሪር፣ እብ ሰበብ እሊ ሐድ 2000 ነፈር ክምሰል ቀተለው ወዝያድ 15,000 ክምሰል ሰጀነው አፍሀመ። ለዲብ ማይናማር ጃርየት ለህሌት ሓለት እግል አትሀዶት እብ ጀህት ወጠን ወዲነ ገብእ ለጸንሐ ጀሪቤታት አስክ እለ ፍገሪት ክምሰል ኢትረከበት ምኑ ልትሸረሕ። መትዐደየት ሕኩመት ማይናማር መትአታታይ ካርጅ ለሓለት ዝያድ ኬልመ ክም ህላ ሸክዋተ ዲብ ቀድም ጻንሐት። እምበል እሊ፣ ለመትዐደየት ሕኩመት ድወል አዕዳእ ግብለት ምፍጋር ጸሓይ አስያ በህለት አስያን ለቀድየት ሐል በደል ረክበ እግለ ማይናማር እግል ፈንትዮት ምስዳራት ነስአ ክምሰል ህሌ ለትሐበር። ማይናማር ዕዱ ናይላ እት ሰነት 1997 ለተአሰሰት ወ10 ደውለት ለትሐቅፍ ሙነዘመት እቅትሳድ ወስያሰት ተ። እት ወስክ መጽእ ለህሌት ኢመስኩበት ማልየት እቅትሳድ እዲነ ዲብ መሻክል እግል ትትካረ ክምሰል ቀድር መርከዝ ማልየት እዲነ ሐዘረ። እትለ ሰነት ጎና ሐድ 2.9 ምእታይት ለዐለ ዐደድ ዐቦት እቅትሳድ እዲነ፣ እት ለትመጽእ ሰነት ዲብ ሐድ 2 ምእታይት እግል ለሀጎጌ ክምሰል ቀድር ለመአሰሰት እዲነ ጌማመ ሃይበት ህሌት። እብ ሸሪካት ጥውራት ላትን ድወል ጃሪት ለህሌት ኢመስኩበት ዲብ መደት ሐጫር ሐል ለትረክብ ክምሰል ኢትመስል ለሐበረ ለመርከዝ፣ እሊ ዲብ ለትመጽእ ሰነት እግል ልትርኤ ለልስኤ መትወቃል ዐቦት እግል ልንቀስ ክምሰል ቀድርመ ሕቡር ህላ። መሻክል ሓለት ጀው፣ ገሽለት ቫይረስ ኮሮና፣ ኢመስኩበት አምን፣ እብ ዐቢሁ ህዬ ሐርብ ዩክሬን ለግደ ሰበብ መትደሀር እቅትሳድ እዲነ ክምሰልቱ ልትሸረሕ። ሐርብ ዩክሬን እብ መሳመሶት ዲብ ሩስያ ለገብእ ሐዝር፣ እብ ፍንቱይ ዲብ ድወል አውሮጳ ወአሜሪካ እተ ሐልፈ 10 ሰነት ርኢት ለኢትአምር ኢመስኩበት እቅትሳድ እትሉይ ክምሰል ሀለ ተቃሪር ለአፍህም። ሓይሳም ሙተቅብለትነ ለእግል ዮም ዱሉይ ለዐለ አክባር ቀደም ተምም፣ አርእስ አክባር እብ ድግማን። ሐረስቶት እግል ለመጽእ ሒናት ለገብእ ካፊ ሰዓር እግል ልጽበጦ ውዛረት ሐርስ ሊከ ቀደመት። እት ቅብለት በሐር ቀያሕ እብ ሕዲነ አዮዲን ለተለ ሕማማት እግል ራቀቦት ለትከድም ለጅነት ቀየመት። እዳረት አቅሊም ግብለት በሐር ቀያሕ 70 አንፋረ ማል አድሐረት። ጀዛይር ሰለሞን ብዕዳት ድወል ዲብ ምልክየት ደውለተ መዐሳክር ቅዋት ካርጅ ክምሰል ኢሳምሕ ሐበረት። ዲብ ማይናማር እብ ሰበብ ኢመስኩበት ዝያድ ኦሮት ሚልዮን ሸዐብ ክምሰል ሸዕተረ ተሐበረ። እብ ኢመስኩበት ማልየት እቅትሳድ እዲነ ዲብ መሻክል እግል ልትካረ ክምሰል ቀድር ልትሀደግ ሀላ። ከገድም ሓይሳም ሙተቅብለትነ ለእግል ዮም ዱሉይ ለዐለ አክባር ቀበት ዐድ ወካርጅ ዲብ ልታም ሀለ፣ እዘ ታብዕ ታርፍ ለሀለ በራምጅና እግል ነዐዴክም ቱ።